तुमको एनिगंज जंगल रे केमती अदामर करी मारी फिंगी दे चली जाइतिला जी कौन कहिला मते किए मार देथिला हां आले सेमिति तो किछि लागोनी केवल निद्रा उठेला भली अनुभव हेउछि ए हां नहीं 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 तमरो टिक्की भी चेता नथिला अच्छा जानिछा मो सखी माने तुम जीवन मजे पई बहुत चेष्टा कलो शेषरे हां शेषरे आम इष्ट देवी से माँ पचमुकाली से अपार करुणु आपण तो जीवन फेरी पाइला जी हेले मोर जानितर तो केही भी मोर शत्रु नहे निश्चित भाव रे मोर सहितला अवस्था रे के जगह रे आसी छाड़ देथिबो छाड़ से कथा को जदि मो जीवन बंचैच सेवा शुश्रूषा करिच निश्चित भाव रे तुमको अशेष अशेष धन्यवाद ए खाली सुखिले धन्यवाद रे चलीबनी जी माने मानी मानी एही मो सेवा शुश्रूषा करते बेले पढ़ी देबो केबा अच्छा तुम से सेवा शुश्रूषा करछिबार हाँ। फल देबा को हेबो हाँ हाँ सेटा भी ठीक कथा तुम मो जीवन बंचैच सेवा शुश्रूषा करिच निश्चित भाव रे आज तुमको गोटे उपहार देवी उपहार हाँ कौन जी ए निया हाँ এটা কোন জি এইটা হচ্ছে হীরার মুদ্রিকা ছি তুমি জীবন মনে তাহলে এতে সস্তা মানে মানে দরকার নাই মতে হীরার মুদ্রিকা এই নিয় ধর তম হীরার মুদ্রিকা আলে তুমি সে সেবা শুশ্রূষার ফল দেবাকু বলি কহিল মু তার ফল দেলি কিন্তু পুଣି ଥରେ মতে কাহিকি ଦେଇଦେଲ এই মতে দরকার নাই হীরার মুদ্রিকা मुझे जीवन को मुझे भाई चेष्टा करी मते ना से जीवन से मन से प्राण मते से सब दरकार আলে କଣ କହିବାକୁ ଚାହୁଁଛ लो ମୁଁ ତ କିଛି ବି ବୁଝି ପାରୁନି इमा किछि बुझि पारनु ହଁ ए मानी ए କଣ मानी मो मन तमे नियो औ तम मन मते दिया औ मते तुमी ए କଣ मते तुमी मते तुमी भला पा আলে ମୁଁ ତୁମକୁ କହିଦେଉଛି ମୁଁ ତୁମକୁ ଭଲ ପାଉନି ए हेले काहे के मते भला पाउना जी କାହିଁକି ଭଲ ପାଉନି ମାନେ ଦେଖ ମୁଁ ଗୋଟେ ଅଜଣା ପୁରୁଷ ମୋ ପାଖରେ ସମୟ ନଷ୍ଟ ନ କରି ଏଇଠାରୁ ଚାଲିଯାଅ ମୁଁ ମଧ୍ୟ ତୁମକୁ ଭଲ ପାଉନି ए ମୁଁ ଏଠାରୁ କୁଆଡ଼େ ବି ଯିବିନି କି ତମକୁ ବି ଏଠାରୁ କୁଆଡ଼େ ବି ଯିବାକୁ ଦେବିନି ଆଚ୍ଛା ଏ କ'ଣ ଏ ଶୁଣ ନା ଆଚ୍ଛା ସବୁବେଳେ ଗୋଟେ କଥା ମନେ ରଖ ହଁ ଏଇ ପ୍ରେମରେ ନା କେବେ ବି ନଥାଏ ଋଣ ଏଇ ହଁ ଶୁଣ ନା କୁହ ଶୁଣ ପ୍ରେମ କେବେ ନୁହେଁ ଋଣ ପ୍ରେମ ହିଁ ଗୋଟିଏ ଆକର୍ଷଣ ପ୍ରେମ କେବେ ନୁହେଁ ଋଣ ପ୍ରେମ ହିଁ ଗୋଟିଏ ଆକର୍ଷଣ ତୁମ ପ୍ରେମେ ପଡ଼ୁ ତୁମ ପ୍ରେମେ ପଡ଼ୁଛି ମନ ପାଉଅଛି ଯଦି ସୁଯିବାକୁ ଋଣ ଚାହୁଁଛ ତୁମେ ଆଗ ଧନ ଯଦି ସୁଯିବାକୁ ଋଣ ଚାହୁଁଛ ତୁମେ ଆଗ ଧନ ଆସମ ପାଖରେ ତାରା ପ୍ରେମ ଅଗ୍ନି
କହିଲି ପରା ମୁଁ ମଧ୍ୟ ତୁମକୁ ଭଲ ପାଉନି। ତୁମେ କାହିଁକି ମୋ ପଛରେ ପଡ଼ିଛ? ମୁଁ ତ ତୁମକୁ ବହୁତ ଭଲ ପାଏ। ମୁଁ ତୁମକୁ ବହୁତ ଭଲ ପାଏ। ଦେଖ ମୋ କଥା ବୁଝିବାକୁ ଚେଷ୍ଟା କର। ପ୍ରେମ କେବେ ବି ଜୋର ଜବରଦସ୍ତି ହୁଏନି। ପ୍ରେମ ହେଉଛି ଦୁଇ ଆତ୍ମାଙ୍କ ମିଳନଟା। ମୋ କଥା ବୁଝି ମୋ କଥା ମାନି ଏଠାରୁ ଚାଲିଯାଅ। ହେଲେ ଶୁଣୁନୁ, ପୁଣି ଥରେ ଅଛି କିଛି ଆଉ କହିବ? ଶୁଣନ୍ତୁ, କହିଯାଅ। ମୁଁ ଯେ ଫୁଲ ହୋଇ ଫୁଟି ବାସୁଛି ତୁମ ପରି ଭ୍ରମର ଅଛି। ଆଚ୍ଛା ଦିଶିତା ସୁନ୍ଦର ତୁମେ ଯେମିତି କହିପାରିବ କି କେଉଁ ଯୁବତୀ, କହିପାରିବ କି କେଉଁ ଯୁବତୀ। ହଁ ମୁଁ କି ତୁମର ଯୋଗ୍ୟ ନୁହଁ, ସଜାଇ ଅଛି ଗର ଦେହ। ମୁଁ କି ତୁମର ଯୋଗ୍ୟ ନୁହଁ, ସଜାଇ ଅଛି ଗର ଦେହ। ତମ ପାଖେ ସଦା ପ୍ରେମ ଆସି ତୁମ ପ୍ରେମେ ପଡ଼ିଛି, ଭଲ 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 ପାଉଅଛି। ଆଲୋ ପ୍ରେମ ପାଗଳି, ତୁମକୁ ବାର ବାର ବାରମ୍ବାର ସେ ଗୋଟିଏ କଥାକୁ କହିଲି, ମୁଁ ତୁମକୁ ଭଲ ପାଉନି। ସତରେ ତୁମକୁ କ'ଣ ଶୁଭା ଯାଉନି? ମୁଁ ତୁମକୁ ଭଲ ପାଉଛି, ତମକୁ କ'ଣ ଶୁଭାଯାଉନି? ଆଲୋ ଦେଖ, ମୁଁ ତୁମକୁ ହାତ ଯୋଡ଼ି ଅନୁରୋଧ କରୁଛି, ମୋ ପଥକୁ